ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུ་གཟིགས་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། དེ་ནས་དེ་རིང་བོད་ཟླ་4 པའི་ཚེས་པ་15 ཡང་ན་ས་ག་ཟླ་བའི་ཚེས་པ་15། དེ་ནས་ས་ག་ཟླ་བའི་ཚེས་པ་15 ཁྱེར་རེ་སྤྱི་དང་དེ་ནས་སངས་རྒྱས་བཅོམ་ལྡན་འདས་རྗེས་འཇུག་དེའི་ནང་ནས་ཀྱང་དེ་ནས་བོད་བརྒྱུད་ནང་བསྟན་ལ་དེ་ནས་བསྟེན་མཁན་ཚ་དེ་ནས་མ་དུས་ཆེན་དེ་རིང་ཡིན་སང་དེ་ནས་ཚེས་བཟང་ཞིག་དང་དེ་རིང་ཡིན་སང་སྐར་མ་བཟང་ཞིག་དང་དུས་ཚོད་དེ་ནས་བཀྲ་ཅིག་དེ་ནས་ང་དང་མེད་དེ་ནོག་ལ། ག་ཟུག་ནོག་ཞུ་ཉམ་པོ་དེ་ནས་དེ་རིང་གི་དུས་ཆེན་པོ་ཚང་མས་མཁྱེན་མཁན་ཙོགས་ལ་དུས་ཆེན་གསུམ་འཛོམས་བརྩིས་ཏེ་ནོག་ལ། དུས་ཆེན་གསུམ་ཅི་འཛོམས་སུ་ཀྱག་ཞུ་ཉམ་པོ། ང་དང་ཚང་མས་དེ་ནས་སྐྱབས་བཅོལ་ས། ཡང་ན་དེ་ནས་མགོན་སྐྱབས་དང་དཔུང་གཉེན་འགྲན་ཟླ་མ་མཆིས་པ་སྨྲ་བ་བླ་ན་མེད་པའི་སྟོན་པ་ཤཱཀྱ་ཐུབ་པ་ཁྱེར་རེ་མངོན་པར་རྫོགས་པར་སངས་རྒྱས་པའི་དུས་ཆེན། དེ་ནས་ཡུམ་གྱི་ལྷུམས་སུ་ཞུགས་པའི་དུས་ཆེན། ལ་མྱ་ངན་ལས་འདས་པའི་དུས་ཆེན་ཟེར་དེ་ནས་དུས་ཆེན་གསུམ་བརྩིས་ཏེ་ནོག་ལ། སྤྱི་དང་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་དུས་ཆེན་པོ་ལ་ག་ཟུག་ཅིག་བརྩིས་ནོག་ཞུ་ཉམ་པོ་དུས་ཆེན་ཡོངས་སུ་གྲགས་པ་དེ་ནས་ཆེན་མོ་བརྒྱད་བརྩིས་ནོག་ལ། ཆེན་མོ་བརྒྱད་པོ་བརྩིས་ནོག་ཞུ་ཉམ་པོ། དང་པོ་ལ་དེ་ནས་ཡུམ་གྱི་ལྷུམས་སུ་ཞུགས་པ་ཟེར་ཡ་ལ། དེ་ནས་སྐུ་བལྟམས་པ་ཟེར་ཡ་ལ། གཉིས་པ་ལ། གསུམ་པ་ལ་ཆོ་འཕྲུལ་ཟླ་བའི་དུས་ཆེན་བྱས། བཞི་པ་ལ་དེ་ནས་ང་དང་རབ་ཏུ་བྱུང་བའི་དུས་ཆེན་བྱས། ལྔ་པ་ལ་དེ་ནས་ང་དང་མངོན་པར་རྫོགས་པར་སངས་རྒྱས་པའི་དུས་ཆེན་བྱས། དྲུག་པ་ལ་དེ་ནས་ང་དང་ཅི་ནོག་ཞུ་ཉམ་པོ། ཆོས་འཁོར་བསྐོར་བའི་དུས་ཆེན་བྱས། བདུན་པ་ལ་ལྷ་བབས་དུས་ཆེན། བརྒྱད་པ་ལ་མྱ་ངན་ལས་འདས་པའི་དུས་ཆེན་ཟེར་དེ་ནས་ལྟོ་གི་རེ་སངས་རྒྱས་བཅོམ་ལྡན་འདས་དེ་ནས་དུས་ཆེན་ཡོངས་སུ་གྲགས་པ་ཆེན་མོ་བརྒྱད་གསུངས་པ་མཛད་དེ་ནོག་ལ། དེ་དུས་ཆེན་ཆེན་པོ་གི་རེ་བསྡུས་བཏང་པ་ཡིན་ན་དུས་ཆེན་བཞི་ནས་བསྡུས་ཏེ་ནོག་ལ། ཆོ་འཕྲུལ་ཟླ་བའི་དུས་ཆེན་ནོག་ལ། ཆོ་འཕྲུལ་ཟླ་བའི་དུས་ཆེན་ནི་ཅི་བསྡུས་ཏེ་ནོག་ཟེར་ན་སྐུ་བལྟམས་པའི་དུས་ཆེན་པོ་ཆོ་འཕྲུལ་ཟླ་བའི་དུས་ཆེན་ནས་བསྡུས་ཏེ་ནོག། ཅི་བསྡུས་ཏེ་ནོག་ཟེར་ན་སྐུ་བལྟམས་ཅེས་པོ་གི་རེ་ཆོ་འཕྲུལ་ཟླ་བའི་ནང་ཡོང་ཟེར་ནོག་ལ། དེ་ནས་ཡང་ན་ཆོ་འཕྲུལ་ཟླ་བ་ཟེར་ཉམ་པོ་ཟླ་བ་དང་པོའི་ཚེས་པ་15འི་ཞག་སངས་རྒྱས་བཅོམ་ལྡན་འདས་སྐུ་འཁྲུངས་པ་མཛད་དེ་ནོག་ལ། དོ་སོང་པ་ཟེར་ནས་དེ་ནང་ལོགས་ཆོ་འཕྲུལ་ཟླ་བའི་དུས་ཆེན་ན་སྐུ་བལྟམས་པའི་དུས་ཆེན་པོ་བསྡུས་ཏེ་ཡིན་ཞུ་བ་ནོག། དེ་ནས་རབ་ཏུ་བྱུང་བའི་དུས་ཆེན་དང་། དེ་ནས་ཡུམ་གྱི་ལྷུམས་སུ་ཞུགས་པའི་དུས་ཆེན། དེ་ནས་མྱ་ངན་ལས་འདས་པའི་དུས་ཆེན་པོ་གི་རེ་སངས་རྒྱས་པའི་དུས་ཆེན་ཡང་ན་བོད་ཟླ་4 པའི་ནང་དེ་ནས་ང་དང་ཚེས་པ་15འི་དེ་ནས་སངས་རྒྱས་པའི་དུས་ཆེན་ལ་བསྡུས་སོང་ཟེར་ནོག་ལ། ད་ལྷག་མ་གཉིས་ལུས་ཟེར་ནོག། དོ་ནས་དེ་ནས་ང་དང་ཆོས་འཁོར་བསྐོར་བའི་དུས་ཆེན་དང་ལྷ་བབས་དུས་ཆེན་པོ་ཁོ་རང་བརྩིས་པ་ཟེར་ནས་དུས་ཆེན་ཆེན་པོ་དེ་ནས་ང་དང་བཞི་གསུངས་པ་མཛད་དེ་ནོག་ལ། ད་དེ་ཙོགས་ཀྱི་དེ་ནས་དུས་ཆེན་ཆེན་མོ་ལ་དེ་ནས་ང་དང་བརྩི་སྲུང་མཛད་ན་ཅི་ཡོད་ཀྱག་ཟེར་དེ་ནས་ང་དང་ཕན་ཐོགས་ཧ་ལ་ག་ཟུག་ག་ཟུག་ཅིག་ཡོང་ནོག་ཞུས་པ་ཡིན་ན། དེ་ནས་ང་དང་སྤྱི་དང་ང་ལ་ཅི་ནོག་ཞུས་ཉམ་པོ། ང་དང་དེ་ནས་ཅིག་ད་བསམ་དོན་འགྲུབ་ཅེས་དང་ཡང་ན་ང་དང་ཚོགས་བསོད་ནམས་རྒྱ་ཆེན་མོ་བསགས་ཅེས་པོ་ལ། དེ་ནི་དཀའ་ལས་མང་པོའི་རྒྱབ་ཚེ་མ་གཏོགས་ལས་སླ་མོ་བསགས་ཅེས་ཅན་ཅིག་མ་ནོག་ལ། ཡིན་ན་ཡང་ཅི་ནོག་ཞུ་ཉམ་པོ། དེ་ནི་དུས་ཆེན་དེ་ཙོགས་ལ་དེ་ནི་ང་དང་དུས་ཆེན་དུས་ཁྱད་པར་ཅན། དེ་ཚོ་ག་དེ་ནི་ང་དང་ཅི་རྒྱག་ཞུས་པ་ཡིན་ན་ཚོགས་བསོད་ནམས་པོ་དཀའ་ལས་ཆེན་མོ་རྒྱབ་མི་དགོས་ས་ཚོགས་བསོད་ནམས་མ་རྒྱ་ཆེན་མོ་བསགས་སུ་ཡོང་བས་ཞུས་ཏེ་ནོག། ག་ཟུག་ནོག་ཞུ་ཉམ་པོ་དཔེ་ཙོགས་ཤིག་ཡིན་པ་ཡིན་ན་དེ་ནི་ང་དང་འདོན་ཐང་ཙོགས་ཤིག་དེ་ནི་ཟས་ཁམ་བུ་གཅིག་མ་གཏོགས་མེད་པ་ཡིན་ན་ཡང་དེ་ནི་ང་དང་ཅི་ནོག་ཞུ་ཉམ་པོ། ཡོན་ཏན་གྱི་ད་ང་དང་འདུག་ཞུས་ད་ལ། ཟས་ཁམ་བུ་གཅིག་མ་གཏོགས་མེད་པ་ཡིན་ན་ཡང་དེ་ནི་ང་དང་ཅི་རྒྱག་ཞུ་ཉམ་པོ། ཉམ་ཐག་པའི་ཞིང་དབུལ་ཕོངས་ཡང་ན་མི་ནད་པ་ཉམ་ཐག་དེ་ཚོ་ག་དེ་ནི་ང་དང་སྦྱིན་པ་ཡིན་ན། ཁམ་བུ་གཅིག་མ་གཏོགས་མེད་པ་ཡིན་ན་ཡང་དེ་ནི་བསོད་ནམས་མ་རྒྱ་ཆེན་པོ་བསགས་ཨེ་ཞུས་ཏེ་ནོག། དེ་སང་ནི་དེ་ནི་ང་དང་ཅི་ནོག་ཟེར་ན་ཕན་ཐོགས་པའི་ཞིང་ཕ་མ་ལ་དེ་ནི་ཕུལ་བ་ཡིན་ན་བསོད་ནམས་ཆེ་བསགས་ལོ། དེ་སང་ནི་ཡོན་ཏན་གྱི་ཞིང་བླ་མ་སྐྱེས་བུ་དམ་པ། སངས་རྒྱས་བྱང་ཆུབ་སེམས་དཔའ་ཀུན་ལ་ཕུལ་བ་ཡིན་ན་བསོད་ནམས་ཆེ་བསགས་ལོ། ཞིང་གི་མཐུ་ལ་དེ་ནི་བསོད་ནམས་ཆེན་མོ་བསགས་ཅེས་རྒྱག་ཞུས་ཏེ་ནོག། དེ་ནི་ཞིང་གི་མཐུ་ལ་མ་ཚད་ཅི་དང་དེ་ནི་ང་དང་ཕུལ་རྒྱུ་བོ་གི་རེ་ཟས་ཁམ་གཅིག་པོ་དེ་ནི་བསམ་པ་རྒྱ་ཆེན་པོའི་སྒོ་ནས་དེ་ནི་ང་དང་ཁུར་བ་ཡིན་ན། དེ་ནི་ཁྱི་ཙོགས་ཤིག་ལ་བཏང་པ་ཡིན་ན་དེ་ནི་མ་བསོད་ནམས་ཆེན་པོ་བསགས་ནོག་ཟེར་ན་ང་ལ་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་སངས་རྒྱས་སི་གོ་འཕང་ཐོབ་པའི་ཕྱིར་དུ་ཨ་ནི་སེམས་ཅན་ཁྱི་དང་དེ་ནི་ཕོ་རོག་ཙོགས་ཤིག་ལ་བཏང་པ་ཡིན་ན་དེ་ནི་དེ་ཟས་ཁམ་བུ་གཅིག་པོ་བཏང་པའི་དེ་ནི་བསོད་ནམས་པོ་དེ་ནི་མ་བསོད་ནམས་རྒྱ་ཆེན་པོ་བསགས་ནོག་ཅེས་ཞུས་པ་ཡིན་ན་དེ་ནི་བསམ་པ་དེ་ནི་རྒྱ་ཆེན་པོ་སོང་པ་ཟེར་ནི་བསོད་ནམས་རྒྱ་ཆེན་པོ་བསགས་ནོག་ཞུས་ཏེ་ནོག། དེ་ན་ཙོགས་ལ་དེ་ཙོགས་ལ་ཟས་ཁམ་བུ་གཅིག་པོ་ཁྱེར་རེ། ཨ་ནི་ད་སྦྱོར་བའི་སྒོ་ནས་དེ་ནི་བསོད་ནམས་ཆེན་པོ་བསགས་ཅེས་རྒྱག་ཞུས་ཏེ་ནོག། ད་ཟས་ཁམ་བུ་གཅིག་མ་གཏོགས་བཏང་ཆ་མེད་ཀྱག། དེ་ཡིན་ན་ལྟོ་ལ་དེ་ནི་སོ་སོ་དེ་ནི་ཡོད་མདོག་མདོག་བཅོས་མ་བཅོ། ཅིག་ཁེངས་པ་མ་བཅོ། དེ་ནི་དྲག་པོ་ཡིན་མདོག་མདོག་མ་བཅོ། དེ་ནི་གུས་ཞབས་དང་ལྡན་པའི་ཐོག་ནས་དེ་ནི་ཉམ་ཐག་པ་སུ་ཞིག་ལ་དེ་ནི་འུ་ཐུག་ཆེ་ཅིག་ལ་བཏང་པ་ཡིན་ན་དེ་ནི་མ་སྦྱོར་བ་གུས་སུ་གུས་པའི་སྒོ་ནས་གུས་ལྡན་ཞིག་དང་དགའ་བཞིན་སྤྲོ་བཞིན་དུ་བཏང་པ་ཡིན་ན་ཕུལ་བ་ཡིན་ན་དེ་ནི་བསོད་ནམས་མ་རྒྱ་ཆེན་པོ་བསགས་ནོག་ཟེར་དོ། སྦྱོར་བའི་སྒོ་ནས་ཨ་ལ། དེ་ན་ཙོགས་ལ་ད་ང་ཏང་ཅི་ནོག་ཞུས་པ་ཡིན་ན་དུས་སི་སྒོ་ནས་དེ་ནི་བསོད་ནམས་མ་ཆེན་པོ་ཀྱང་རྒྱ་ཆེན་པོ་བསགས་ཡོད་ཀྱག་ཞུས་ཏེ་ནོག། དུས་ག་ཟུག་ནོག་ཞུས་ཉམ་པོ། དེ་ནི་ད་སྔ་མ་ང་ཏང་ཧ་ལ་ཉི་མ་གཟའ་འཛིན་ཞུ་ནོག་པ། ཉི་མ་ཉི་འཛིན་ནི་སྐབས་སུ་དེ་ནི་ང་ཏང་དེ་ནི་ཅི་ནོག་ཞུས་པ་ཡིན་ན་བསོད་ནམས་བསགས་པ་ཡིན་ན་བསོད་ནམས་པོ་ཁྱེར་རེ་འབུམ་འགྱུར་ཐོབ་པས་ཞུས་ཏེ་ནོག་ཧ་ལ། ང་ཏང་དེ་ནི་ས་ག་ཟླ་བ་ཟེར་ཁན་ཙོགས་དང་ཆོ་འཕྲུལ་ཟླ་བ་བོད་ཟླ་དང་པོ་ཀུན་ལ་འབུམ་འགྱུར་རི་ཟླ་བ་ཞུས་ཏེ་ནོག་ཧ་ལེ། ཨ་སི་ལི་དེ་ནི་བདེན་པའི་རང་ད་འབུམ་འགྱུར་རི་ཟླ་བ་ཁྱེར་རེ། འབུམ་འགྱུར་པོ་ག་ཐོབ་ནོག་ཟེར་ན་ཉི་འཛིན་ནི་སྐབས་སུ་དེ་ནི་དགེ་བ་དེ་ནི་ཆོས་བཅོས་པ་ན་དགེ་བ་འབུམ་འགྱུར་ཐོབ་པས་གསུངས་པ་ཟེར་དང་། ཟླ་འཛིན་ལ་དེ་ནི་བྱེ་བ་བདུན་ཐོབ་པས་ཞུས་ཏེ་ནོག་ལ། བྱེ་བ་བདུན་ནི་དེ་ནི་བསོད་ནམས་ཆེ་ཐོབ་པས་ཞུས་ཏེ་ནོག། དེ་ན་ཙོགས་ཚེས་བཟང་དུས་བཟང་དེ་ཟུག་ག་དེ་ནི་ང་ཏང་ཅི་ཡ་བསོད་ནམས་བསགས་པ་ཡིན་ན། ཡང་ན་དེ་ནི་15ཚེས་8ནམ་གང་དེ་ཚོ་བསོད་ནམས་བསགས་པ་ཡིན་ན་བྱེ་བ་100ཙོགས་ཤིག་དེ་ནི་ང་ཏང་དེ་ནི་བསོད་ནམས་ཐོབ་པས་ཞུས་ཏེ་ནོག་ལ། དེ་ནས་ང་ཏང་སངས་རྒྱས་ཀྱི་དུས་ཆེན་བླ་མ་སྐྱེས་བུ་དམ་པའི་དུས་ཆེན་ཡང་སངས་རྒྱས་བཅོམ་ལྡན་འདས་མཛད་པ་དུས་ཆེན་ཁག་དེ་ནི་བསོད་ནམས་བསགས་པ་ཡིན་ན་བསོད་ནམས་པོ་ག་ཟུག་ཅིག་ཡོད་ཀྱག་ཞུས་ཉམ་པོ་བྱེ་བ་100འགྱུར་རེ་དེ་ནི་བསོད་ནམས་ཐོབ་པས་ཞུས་ཏེ་ནོག་ལ། ཐོབ་སོང་པ་ཟེར་ནས་དེ་ནི་དེ་ཙོགས་ཀྱི་དུས་ཆེན་ནི་སྐབས་སུ་ང་ཏང་ངས་དེ་ནི་ང་ཏང་བསོད་ནམས་བསགས་པ་ཡིན་ན་བསོད་ནམས་དེ་ནི་བྱེ་བ་100འགྱུར། ཡང་ན་བྱེ་བ་1000འགྱུར་དེ་ནི་བསོད་ནམས་ཐོབ་པ་ཟེར་ནས་དེ་རིང་གི་དེ་རིང་ང་ཏང་དུས་ཆེན་པོ་ཁྱེར་རེ། དེ་ནི་སོ་སོས་དེ་ནི་འཕྲོ་བརླག་མ་བཏང་ཅེས། དུས་ཆེན་དེ་ནི་སྐར་མ་གཅིག་ཡིན་ན་འཕྲོ་བརླག་མ་བཏང་ཅེས། ཧ་ལ་སྤེ་ཙོགས་ཤིག་ཡིན་པ་ཡིན་ན་དེ་ནི་ག་རུ་མང་པོ་ཅོ་ཁན་ནི་དེ་ནི་ང་ཏང་མི་ཤིན་ཅིག་མི་གཞན་པ་གི་ཡར་ཁྱོངས་པ་ཡིན་ན། ད་ཉི་མ་གཅིག་མ་གཏོགས་ང་འདི་ལ་པར་མེད། དེ་ནི་ཐོ་ལོག་སེ་ཤེས་ཟེར་ན་ཏོ་ང་ཏང་སི་ཀན་ཅི་ཡང་མི་འདུག། དེ་ནི་ང་ཏང་ད་ཏོ་དེ་ནི་ཅིག་རྒྱུ་ནོར་དཔལ་འབྱོར་སྒྲུབ་བྱ་ལ་བཀོལ་ཆ་འདུག་ནོག་ལ། དེ་ན་ཙོགས་དེ་རིང་གི་དུས་ཆེན་པོ་ཁྱེར་རེ་དེ་ནི་བདེན་པའི་རང་ད་ཅིག་བྱེ་བ་100འགྱུར་1000འགྱུར་རེ་བསོད་ནམས་ཐོབ་པ་ཡིན་ད། དེ་ནི་ང་ཏང་ཅི་ནོག་ཞུས་པ་ཡིན་ན་དེ་དུས་ཆེན་པོ་ཁྱེར་རེ་ཨིན་ཅི་མིན་ཅི་དེ་ནི་ང་ཏང་སོ་སོ་དམ་འཛིན་བཅོས་ཏེ་ཧ་ལ་བཀོལ་དགོས་ཤེས་པོ་མ་ཁག་ཆེན་མོ་ཡིན་ནོག་གསུངས་པ་མཛད་དེ་ནོག་ལ། དོ་ཨིན་ཅི་མིན་ཅི་ཞུ་ཅེས་ཡིན། ཨ་ནི་དེ་ཙོགས་དུས་ཆེན་དེ་ག་ལ་དེ་ནི་ཨི་ཙོགས་ལ་ཅིའི་དགེ་བ་ཅོ་དགོས་ནོག་ཟེར་ན་ད་དགེ་བ་ཅོ་ན་དུས་ཆེན་དེ་ཅོ་ན་དགེ་བ་ཅོ་ན་བསོད་ནམས་ཆེན་པོ་བསགས། ད་བསོད་ནམས་ཅི་ཆེ་ནོག་ཞུས་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་ཟེར་ཁན་དང་ཨ་ནི་རྒྱལ་བ་རིན་པོ་ཆེ་ཡང་ནས་ཡང་དུ་གསུང་ཁན་ནི་དེ་ནི་སྟོང་པ་ཉིད་རྟོགས་པའི་ཤེས་རབ། དེ་ཟུག་ག་དེ་ནི་སློབ་སྦྱོང་བཅོས་པ་ཡིན་ན་ནི་བསོད་ནམས་དེ་ནི་དཔག་ཏུ་མེད་པ་ཐོབ་པས་ཞུས་ཏེ་ནོག་ལ། ང་ཏང་ག་ཟུག་ནོག་ཞུས་པ་ཡིན་ན་དེ་ནི་སེམས་ཅན་ཐམས་ཅད་ལ་སྦྱིན་པ་སྦྱིན་པ་སང་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དེ་ནི་ཐ་ན་ཚིག་བཞི་པའི་ཚིགས་སུ་བཅད་པ་ཞིག་དེ་ནི་སློབ་སྦྱོང་བཅོས་པ་ཡིན་ན་ནི་བསོད་ནམས་ཕུང་པོ་དཔག་ཏུ་མེད་པ་ཞིག་བསགས་ནོག། བསོད་ནམས་བསགས་ནོག། དེ་ནི་ང་ཏང་ཅི་ནོག་ཞུས་པ་ཡིན་ན་ཉོན་མོངས་པ་འདུལ་ལ་ནོག། འཁོར་བ་ནས་ཐར་ཆ་ཚང་མ་ཡོང་ནོག་ཟེར། དེ་ནི་བདེན་པའི་རང་ད་ང་ཏང་ཆོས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 ་ཟེར་ཉམ་པོ་དེ་ནི་སློབ་སྦྱོང་བཅོ་ཆ་ཞིག་ལ་ཨིན་ཅི་མིན་ཅི་དེ་ནི་ལྟོ་ཞིག་ཐུག་པ་འཁོར་དགོས་ས་ནོག། དེ་ནི་ད་རེས་ང་ལ་དེ་ནི་ང་ཏང་དེ་རིང་གི་དུས་ཆེན་པོ་ལ་ཡུམ་གྱི་ལྷུམས་སུ་ཞུགས་པའི་དུས་ཆེན། མངོན་པར་རྫོགས་པར་སངས་རྒྱས་པའི་དུས་ཆེན། མྱ་ངན་ལས་འདས་པའི་དུས་ཆེན་ཟེར་རྩིས་སོང་། དེ་ནི་མང་པོ་ཞིག་གིས་དེ་ནི་ང་ཏང་སྐུ་བལྟམས་པའི་དུས་ཆེན་ཟེར་འདུག་ག་ལ། དེ་ནི་དོ་མ་ནོག། སྐུ་བལྟམས་པའི་དུས་ཆེན་པོ་ནམ་ནོག་ཞུ་ཉམ་པོ་15འི་ཞག་ཡིན། དང་པོའི་15འི་ཞག་ཡིན་ནོག། ཡུལ་བཞི་པའི་15སོང་ཟེར་ནོག་པ། སོང་པ་ཟེར་ནས་དེ་ནི་ང་ཏང་བཞི་པའི་15འི་ཞག་ག་སངས་རྒྱས་བཅོམ་ལྡན་འདས་ཡུམ་གྱི་ལྷུམས་སུ་ཞུགས་སེ་ཡིན་ཟེར། དེ་ནི་དཔེ་ཆ་ཁོ་རའི་ནང་ལོགས་ང་གསལ་པོ་གསལ་རྐྱང་དེ་ནི་ང་ཏང་གསུང་བ་མཛད་དེ་ནོག། བཞི་པའི་15འི་ཞག་ག་ཡུམ་གྱི་ལྷུམས་སུ་ཞུགས་སེ་ཡིན་ཞུས་ཏེ་ནོག། དེ་ནི་དེ་རིང་བཞི་པའི་15འི་ཞག་ཡུམ་གྱི་ལྷུམས་སུ་ཞུགས་པ་ཡིན་ན། དེ་ནི་དེ་རིང་རང་ཞུགས་སེ་ཡུམ་གྱི་ལྷུམས་སུ་ཞུགས་སེ་དེ་རིང་རང་ནི་སྐྱེ་ཆ་མ་ནོག། ཡང་ན་བལྟམས་ཆ་མ་ནོག། དེ་ནི་རྟིང་མ་ཚུགས་པ་དེ་ནི་བལྟམས་ན། ལོ་ཙམ་སོང་ཟེར་ན་ཟླ་བ་ཙམ་འགོར་ནོག་ཟེར་ན་ཟླ་བ་དེ་ནི་ང་ཏང་12འགོར་སོང་ཟེར་ནོག་ལ། སངས་རྒྱས་བཅོམ་ལྡན་འདས་དེ་ནི་ཟླ་བ་12ཡུམ་མི་ནང་དེ་ནི་ང་ལོ་བཞུགས་པ་མ་མཛད་ཀྱག། ཅི་ཞུས་པ་ཡིན་ན། དེ་ནི་སངས་རྒྱས་བཅོམ་ལྡན་འདས་ཟླ་བ་10མ་གཏོགས་དེ་ནི་ཟླ་བ་དེ་ནི་ང་ཏང་12མ་བཞུགས་པ་ཡིན་ཟེར། དེ་ནི་གསལ་པོ་གསལ་རྐྱང་ཟླ་བ་10རྫོགས་ཞག་གི་སྲས་པོ་ནས་ཟེར། བཀྲ་ཤིས་ལྷུན་པོའི་སྟེང་དུ་བལྟམས་པའི་ཚེ་ཟེར། དེ་ནི་ང་ཏང་གསལ་པོ་གསལ་རྐྱང་གསུང་བ་མཛད་དེ་ནོག་ལ། དེ་ན་ཙོགས་དཔེ་ཆ་ཁོ་རའི་ནང་ལོགས་ཀ་དེ་ནི་ཡུམ་གྱི་དེ་ནི་ང་ཏང་ལྷ་མོ་སྒྱུ་འཕྲུལ་མའི་དེ་ནི་གསུང་རྒྱ་ལ་ཟླ་བ་10དེ་ནི་མ་ཡི་མངལ་དུ་དེ་ནི་ཉར་བས་གསུང་བ་མཛད་དེ་ནོག། དོན་དག་པོ་དེ་ནི་ཡོངས་གྲགས་ལ་བཙུགས་ཅེས་ཟེར། དེ་ནི་བཙུན་མའི་ཡོངས་གྲགས་ཙོགས་པོ་ཅི་ནོག་ཞུས་པ་ཡིན་ན། དེ་ནི་ས་དེ་རིང་གི་ཞག་ག་དེ་ནི་ཡུམ་གྱི་ལྷུམས་སུ་ཞུགས་པའི་དུས་ཆེན་ཡིན་ནོག། དེ་ནི་དེ་རིང་གི་ཞག་དེ་ནི་སྐུ་བལྟམས་པའི་དུས་ཆེན་པོ་དེ་ནི་མ་ནོག། 15འི་ཞག་དེ་ནི་དང་པོའི་15འི་ཞག་བརྩི་དགོས་ས་ནོག་ཟེར། དེ་ནི་དོ་ཞུ་ཅེས་དང་གཅིག་ཆེ། གཉིས་པ་ལ་དེ་ནི་སློབ་སྦྱོང་བཅོ་སྟངས་པོ་ལ། ཆོས་ཤིག་བཅོས་ཟེར་ཉམ་པོ་སློབ་སྦྱོང་བཅོ་ཅེས་ཤིག་ལ་བསམ་བློ་ཡིན་གཅིག་མིན་གཅིག་འཁོར། དེ་ནི་བདེན་པའི་རང་དེ་ནི་ང་ཏང་དགེ་བ་དེ་ནི་གཞན་པའི་རྒྱ་ལ་དེ་ནི་ང་ཏང་བཅོ་བ་སང་ནི་ཅི་ནི་སློབ་སྦྱོང་བཅོ་ཅེས་ལ་བསོད་ནམས་ཆེ་ཡོད་ཟེར། དེ་ནི་སངས་རྒྱས་སི་མདོ་བསྟན་འགྱུར་བཀའ་འགྱུར་ཚང་མའི་ནང་དེ་ནི་ང་ཏང་གསུང་བ་མཛད་དེ་ནོག། ལྷག་པར་དུ་དེ་ནི་ང་ཏང་རྡོ་རྗེ་གཅོད་པ་ཟེར་ལེན་དུ་ཀ་ནི་ཀྱང་ཀྱང་ནོག། རྡོ་རྗེ་གཅོད་པ་ཁོ་རའི་ནང་ལོགས་ཀ་དེ་ནི་ཅིག་སེམས་ཅན་ཐམས་ཅད་ཡང་ན་ལ་དེ་ནི་སྦྱིན་པ་བྱིན་ནས་སང་སངས་རྒྱས་ཐམས་ཅད་ལ་མཆོད་པ་ཕུལ་ལ་སང་། ཅི་དགེ་བ་ཆེ་ཡོད་ཀྱག་ཟེར་ན་དེ་ནི་ཤེས་རབ་ཀྱི་ཕ་རོལ་ཕྱིན་པའི་མདོ་སྡེ་ཐ་ན་ཚིག་བཞི་པའི་ཚིག་བཞི་ཚིགས་སུ་བཅད་པ་དེ་དེ་ནི་སོ་སོས་འཛིན། ཆང་ལོག་གཞན་པ་ལ་རྒྱལ་མཚན་སྟོན་པ་ཡིན་ན་དེ་བསོད་ནམས་པའི་ཀ་འགྲན་ཟླ་ཐུབ་ཐུབ་མཁན་ཅིག་མ་ནི་མེད་ཀྱག་ཟེར། དེ་ནི་གསལ་པོ་ཏོ་གསུང་ང་མཛད་དེ་ནོག་ལེ། ཏོ་སོང་པ་ཟེར་ནི་ཙམ་ཐུབ་ཐུབ་ཨ་ནི་ཅིག་སངས་རྒྱས་ཀྱི་ཆོས་ལ་སློབ་སྦྱོང་ཅོ་ཅེས་ཤིག་ཏོ་ཁྱེར་ཏེ་དེ་རིང་ངས་ཞུ་མཁན་མ་ནོག་ག་ལ། དེ་ནི་རྒྱལ་བ་རིན་པོ་ཆེ་ཡང་ནས་ཡང་དུ་ཡང་ནས་ཡང་དུ་དེ་རིང་གསུང་ང་མཛད་འདུག་ག་ལེ། ནམ་གསུངས་ན་དེ་ནི་སངས་རྒྱས་ཀྱི་ཆོས་ལ་སློབ་སྦྱོང་ཅོ་དགོས་ས་ནོག། ནམ་གསུངས་ན་ཡང་དེ་ནི་བདག་པས་གཞན་གཅེས་པའི་བྱང་ཆུབ་ཀྱི་སེམས་དགོས་ས་ནོག། སྟོང་པ་ཉིད་སྒོམ་དགོས་ས་ནོག་ཟེར་ཏོ་ཀྱང་ཡང་གསུངས་འདུག་ག་ལེ། ཏོ་དེ་ནི་ཁྱེད་ནི་དེ་ནི་སོ་སོ་དེ་ནི་མཁྱེན་པར་མཛོད་ཞུ་ཅེས།